መጽሐፈ ሳሙኤል ቀዳማዊ ምዕራፍ 1። ወሀሎ አሐዱ ብእሲ ዘእምነ አርማቴም ዘመስቴፋ እምነ ደብረ ኤፍሬም ዘስሙ ሕልቃና ወልደ ኢያሬምያል ወልደ ኤሊ ወልደ ቲቆ ወልደ ናሴብ ኤፍራታዊ። ወቦቱ ክልኤቲ አንስት ስማ ለአሐቲ ሐና ወስማ ለካልእታ ፍናና። ወባቲ ለፍናና ደቂቅ ወለሐናሰ አልባቲ ውሉድ። ወየዐርግ ውእቱ ብእሲ ለለ መዋዕል እምነ ሀገሩ አርማቴም ከመ ይስግድ ወይሡዕ ለእግዚአብሔር በሴሎም። ወሀለዉ ህየ ኤሊ ወደቂቁ ክልኤቱ ኦፍኒ ወፊንሐስ ካህናቲሁ ለእግዚአብሔር። ወእምዝ በአሐቲ ዕለት ሦዐ ሕልቃና ወወሀቦሙ ክፍሎሙ ለፍናና ብእሲቱ ወለደቂቃ ወለሐናሰ ወሀባ አሐደ ክፍለ እስመ አልባቲ ውሉድ። ወባሕቱ ሐናሃ ያፈቅር ሕልቃና እምእንታክቲ ወዐጸወ እግዚአብሔር ማሕፀና ወኢወሀባ ውሉደ በከመ ሥቃያ ወበከመ ትካዛ ወሐዘና ወተሐዝን በበይነ ዝንቱ እስመ ዐጸወ እግዚአብሔር ማሕፀና ወኢወሀባ ውሉደ። ወከመዝ ይገብር ለለ ዓመት ወየዐርግ ውስተ ቤተ እግዚአብሔር ወይእቲሰ ትቴክዝ ወትበኪ ወኢትበልዕ እክለ። ወይቤላ ሕልቃና ምእታ ሐና ወትቤ ነየ እግዚእየ። ወይቤላ ምንተ ኮንኪ ወምንት ያበክየኪ ወለምንት ኢትበልዒ ወለምንት ትቀሥፊ ልበኪ ኢይኄይሰኪኑ አነ እም10 ውሉድ። ወተንሥአት ሐና እምድኅረ በልዑ በሴሎም ወቆመት ቅድመ እግዚአብሔር በሴሎም። ወኤሊ ካህን ይነብር ዲበ መንበር ኀበ መድረከ ኆኅት ዘቤተ እግዚአብሔር። ወይእቲሰ በሐዘነ ነፍሳ በከየት ወጸለየት ኀበ እግዚአብሔር ወትቤ በጻሕኩ ብፅዓተ ለእግዚአብሔር አዶናይ እግዚእ ኤሎሄ ጸባኦት ለእመ ነጽሮ ነጸርከ ላዕለ ሕማማ ለአመትከ ወተዘከርካ ወወሀብካ ለአመትከ ዘርአ ብእሴ እሁቦ በቅድሜከ ሀብተ እስከ አመ ይመውት ወወይነ ወሜሰ ኢይሰቲ ወሐጺን ኢየዐርግ ላዕለ ርእሱ። ወእምዝ ሶበ አብዝኀት ወአኅለቀት ጸልዮ ቅድመ እግዚአብሔር ወኤሊሰ ካህን ይትዐቀብ አፉሃ ወይእቲኒ ትነብብ በልባ ወተሐውስ ከናፍሪሃ ወኢይሰማዕ ቃላ። ወአምሰላ ኤሊ ካህን ከመ ስክርት ይእቲ። ወይቤላ ቍልዔሁ ለኤሊ እስከ ማእዜኑ ዝንቱ ስካርኪ አሰስሊ ወይነኪ እምቅድመ እግዚአብሔር ጻኢ። ወተሰጥወቶ ሐና ወትቤሎ አልቦ እግዚእየ ብእሲት እኪተ መዋዕል አነ ወይነሰ ወሜሰ ኢሰተይኩ ወእክዕዋ ለነፍስየ ቅድመ እግዚአብሔር። ወኢትረስያ ለአመትከ ከመ አዋልድ ርኩሳት እስመ እምብዝኀ ሐዘንየ ተመሰውኩ እስከ ይእዜ። ወተሰጥዋ ኤሊ ወይቤላ ሑሪ በሰላም አምላከ እስራኤል የሀሉ ምስሌኪ ወየሀብኪ ስእለተ ልብኪ ኵሎ ዘሰአልኪ በኀቤሁ። ወትቤሎ ሐና ረከበት ሞገሰ አመትከ በቅድሜከ እግዚኦ። ወሖረት ይእቲ ብእሲት ፍኖታ ወቦአት ቤታ ወበልዐት ምስለ ምታ ወሰትየት ወኢያውደቀት ገጻ እንከ። ወተንሥኡ በጽባሕ ወሰገዱ ለእግዚአብሔር ወሖሩ ውስተ ቤቶሙ ወበጽሑ አርማቴም። ወአእመራ ሕልቃና ለሐና ብእሲቱ ወተዘከራ እግዚአብሔር ወፀንሰት። ወእምዝ አመ በጽሐ ጊዜ መዋዕሊሁ ለወሊዶታ ወለደት ወልደ ወሰመየቶ ስሞ ሳሙኤል እስመ እምኀበ እግዚአብሔር ጸባኦት ውእቱ ትቤ እስመ ሰአልክዎ። ወዐርገ ሕልቃና ወኵሉ ቤቱ ከመ ይሡዑ በሴሎም መሥዋዕተ መዋዕል ወብፅዓቲሁ ወኵሎ ዐሥራተ ምድር። ወሐናሰ ኢዐርገት ምስሌሁ እስመ ትቤሎ ለምታ አንሰ ኢየዐርግ እስከ አመ የዐርግ ሕፃን ምስሌየ እስከ አመ አኅደግዎ ጥበ ወያስተርኢ ቅድመ ገጹ ለእግዚአብሔር እስከ አመ አኅደግዎ ጥበ ወያስተርኢ ቅድመ ገጹ ለእግዚአብሔር ወይነብር ህየ እስከ ለዓለም። ወይቤላ ምታ ግበሪ ዘከመ ይኤድመኪ በአዕይንትኪ ወንበሪ እስከ አመ ታኀድጊዮ ጥበ ወባሕቱ አቅሚ ለእግዚአብሔር ዘወፅአ እምአፉኪ። ወነበረት ይእቲ ብእሲት ወሐፀነት ወልዳ እስከ አመ አኅደገቶ ጥበ ወአዕረገቶ ምስሌሃ ውስተ ሴሎም ወነሥአት ላህመ ዘ3 ዓመቱ ወኅብስተ ወመስፈርተ ኢፍ ስንዳሌ ወመስፈርተ ኔባል ወይነ ወቦአት ቤተ እግዚአብሔር ውስተ ሴሎም ወውሉዶሙኒ ምስሌሆሙ ወአብኡ ቅድመ እግዚአብሔር። ወጠብሐ አቡሁ መሥዋዕቶ ቅድመ እግዚአብሔር ዘይገብር ለለ መዋዕል ለእግዚአብሔር ወአምጽኦ ለወልዱ ወሡዐ ላህመ ወአብአቶ እሙ ሐና ለወልዳ ኀበ ኤሊ። ወትቤሎ ስምዓኒ እግዚኦ ሕይወተ ነፍስከ ከመ አነ ይእቲ እንታክቲ ብእሲት እንተ ቆምኩ ቅድሜከ ወበጻሕኩ በኀቤከ ለእግዚአብሔር በእንተ ዝንቱ ሕፃን ወጸለይኩ ወወሀበኒ እግዚአብሔር ስእለትየ ዘሰአልኩ በኀቤሁ። ወአነሂ ወሀብክዎ ለእግዚአብሔር ኵሎ መዋዕለ ሕይወቱ ይትቀነይ ለእግዚአብሔር።